နေပြီလားအိမ်မသိဘူးအာအိမ်ဒီအိမ်မသိဘူးဆိုဆောဆောကပြောပါလားမနေကြတဲ့ပြောပါလားကျွန်မအဲ့လောက်ထိပြောထားတာကိုသူစောင့်နေတာတမနဲ့လုံးပဲအေးအေးအေးဒူဒီယမ်ယောက်အိမ်ပါလေဟုတ်တယ်နော်ဒူဒီယမ်ယောက်အမှဆောင့်နေတယ်အေးအေးဟုတ်ဘူးဒါခင်ဗျာไอ้เบี้ยวตั๋วแหละตีบิโหวัสาลากောက်แล้วอูลีไปเนี่ยมาเฮ้ยอูลีขนาดเดียวเฮ้ยๆๆอูลีขนาดเดียวเดี๋ยวขนาดน้องขนาดน้องเอาพาไคซ่าขึ้นเลยอ่ะไม่ไคซ่ายังสิดิมาตีนหน้าไอ้ปะสะไอ้นี่อยู่ตั๋วแล้วมุล่ะจนมาอยู่บ่จนตุ้ยดอกบ่ตุ้ยบ่อ้ายจนมีอยู่บ่เก็บคู่บ่จนซอซอมามานะซะอภิเลยมาอีมาม่ามาไปใส่เปี่ยวกันแล้วตุ้ยเลยมาชาจีซะจนมาบ่จนเอาละดูดาเอาละบ่ละบ่เนี่ยเฮ้ยๆดูดาตุ้ยเอาเนี่ยจนเอาละบ่ละบ่เนี่ยเนี่ยเนี่ยก็ฉิบไปแล้วกูไม่เอาอ่ะไม่เอาจะไม่เอาเนี่ยแล้วไม่เอาเดี๋ยวสิจริงๆจริงๆมาแล้วจนติดกับอะไรก็ลงๆไม่พอหรอกจนก็ต้องกว่าดีกว่าเปล่าๆพี่ก็ชี้หน้าหนูเนี่ยจม้าตะหน้าหนูจม้าอยู่มาตะเซ็งวนน่ะไม่ใช่ปุ๊เนาะงั้นตะหน้าหนูที่มาวัสาอยู่ค้านน่ะเนี่ยอขึ้นกองอยู่ด้วยอ่ะงั้นตะเซ็งอยู่ตัวแหละวัสาไอ้ถั่วหลองนี่ซะวัสาไอ้ถั่วหลองเวน้ามาเวน้าน่ะเวน้าน่ะเปี่ยวลงเปี่ยวเปี่ยวเนี่ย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 มากว่าดีกว่าโหมาตั้วพอท่าล่ะเดี๋ยวโหมาตือโหมายกตั้วเนี่ยเนี่ยมาเปียวတော့มาโอ้ว่ะเนาะโยโอ้ว่ะเนาะกูเล่นจนไม่อยู่ก็เปียวตู้ไม่อยู่ว่ะตู้ว่ะตู้ว่ะกูไม่ได้ไปแล้วเนาะเนี่ยเอาช้าเกี่ยวช้ามาเลยมาเปียวเนาะมาเปียวเนาะมามาเปียวไม่ใช่ป่าวအဲ့ဘာဟာဟဲ့ဘာလို့ဖြစ်နေရလို့ဘာလို့ဖြစ်နေရလို့မလဲဒီမှာဒီဝက်စာလာကောက်တဲ့သူကလေဒီမှာအမေတင်ထားတဲ့ဝက်စာကြီးကောက်သွားတာဟာမဟုတ်ပါဘူးဗျာမင်းတို့ကောက်ရဟာကျွေးဖြီးစားမှာကွာသာအမေဝက်စာကြီးကောက်နေဆိုအမေတွေ့လို့လားမတွေ့ဘူးဒါပေမဲ့ဒီမှာအမေနဲ့သူနဲ့နှစ်ယောက်တည်းရှိတာသူဒီမှာရက်နေတာမေဖုန်းပြောတဲ့ချိန်မှာဘယ်မှာတော့ဖတ်ထားမှမသိတာဒီပတ်ဆိုင်အိတ်ကိုဦးလေးတကယ်ယူလာငါတို့ရဲ့ဦးလေးပါလေသမီးကိုစားနေပဲစားရစားရဦးလေးအဲ့လိုအလုပ်မျိုးလုပ်မှမဟုတ်ကသူရဲ့တော့ဦးလေးချိန်ရဲပါဦးလေးချိန်ရဲပါကသူရဲ့ဟေးနင်မယူရင်ပတ်ဆိုင်ရဲ့ခြေထောက်ပေါက်ပြီးပျောက်သွားမလားဟုတ်ကဲ့အမေရကို့မျက်စိနဲ့တာမီနာနဲ့မဟုတ်အမေတို့ခွင့်ရင်းကိုရန်ချိခိုက်နေပြီနော်လားဒီမှာသာအမေမျက်စိနဲ့မြင်နေမဟုတ်မတွန်းနဲ့ဒီမှာအမေနဲ့သူနဲ့နှစ်ယောက်ထဲအမေဖုန်းသွားပြောပြောနေတော့ပထမကြီးပဲချခဲ့တာသူပဲရှိတယ်သူမယွင်းဘူးသူယူမလားပြောပြောအဲ့လိုမျိုးတော့မစစ်ဆွဲတိမနေမေတကယ်လို့ဒါသူယူတယ်ဆိုပြီးတော့အပြစ်ရှိတော့မှအမေတို့မှဒီလိုမျိုးတော့ပိုင်ခွင့်မရှိဘူးလူတယောက်ကဒီလိုမျိုးဖမ်းဆီးခြင်းချုပ်နှောင်ခြင်းလုပ်လို့မရဘူးအမေရဲ့အမေတို့အခုသူ့အခွင့်အရေးကိုချိုးဖောက်နေပြီဒီလိုမျိုးလုပ်တယ်ဆိုတာတရားဥပဒေအရလုပ်မယ်ဆိုရင်တော့မှဘယ်မလိုက်တဲ့တရားရုံးရှေ့မှာလူအများရှေ့မှာဒါကတရားစီရင်ရမှာပြင်းဒီလိုမျိုးကျိုးနဲ့ချီတယ်ဆိုတာကွာဒါရာဇဝတ်သားကိုလုပ်တဲ့အမှုလုပ်အခုအပြစ်ရှိမှမရှိမှမသိပဲနဲ့ဒီလိုမျိုးလုပ်တာမကောင်းဘူးအမေရဲ့လူမျိုးဂုံအဖြစ်ဖြစ်စေကွာပစ္စည်းဥစ္စာအဖြစ်ဖြစ်စေအစ်အသားအဖြစ်ဖြစ်စေလူကြောက်ခွဲခြားချက်ဆံခြင်းမပြုတ်ရဘူးအမေရဲ့ဂုံတိတ်ခါဆိုတာတရားဥပဒေများကိုမချိုးဖောက်ရန်တာမကလူတူဦးကိုအခြားသူများလူလူသားဆန်ဆန်ပြုတ်ဆူဆက်ဆံရန်ဖြစ်တယ်အမေရဲ့လူအတိုင်းအဝိုင်းမှာလေလူတိုင်းကိုဒန်းတူဆက်ဆံရမယ်အမေရဲ့ပါတီချာစဉ်းစားပြီးတော့ဆောက်ဖိုင်တဲ့ချိန်မှာလေးဆောင်လို့ပြည်လို့မေရတော့ကွာအာနာဆရာကြီးကွာဘာအာနာဆရာဘလို့ဘဝစာကောက်တဲ့လူကနားအာနာတို့ရောမင်းတို့ညောက်လဲကွာသူများခိုင်းနေအနိုင်ကျင့်ဖို့ပဲတည်ရတော့ဦးလေးတောင်းပါနဲ့ကွာမတကယ်တောင်းပါနဲ့ကွာအမေစားကျွန်တော်တောင်းပါနဲ့ကွာငါစိတ်ထဲမှာဘာမှမထားပါနဲ့ရပါတယ်ငါသူရရပါတယ်ဦးလေးတို့ကဒီလိုပါပဲငါသူရ